དུར་དར་ཤན་ལས་བརྒྱུད་དེ་ཞིང་པ་པང་ནི་ཕེ་ཡ་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་ཏེ་ནེ་དེ་རིང་སྒྲིག་རིམ་པའི་ནང་ང་ཨི་ཀ་ཏེ་ནེ་ཅོ་ཅོ་པདྨ་ལྷ་སྒྲོལ་ལེ་སྐྱོད་ད་མཛད་དེ་ཡོད། ཁོང་ཏེ་ནེ་ང་ཏང་ཡང་བཟོ་ཐབས་སོ་མ་ཞིག་ཀའོ་ཁེ་ཏེ་ནང་ཏེ་ནེ་ང་ཏང་ཧའི་ཌྲོ་ཕོ་ནིག་ཕར་མིང་ཞུས་ཏེ་ཧ་ལ་ལེ། ཏེ་ནེ་ཁོང་ང་ཏང་ཆུ་ནང་ང་ཏེ་ནེ་ཚོད་མ་ནང་ཏེ་ནེ་ང་ཏང་ཀ་ཟུག་ཞིག་ང་ཏང་ཞིང་པ་བ་དར་ནང་ཏེའོ་ཏེ་ནེ་ཏེའོ་ཀ་ལག་ལེན་མཛད་མཁན་ཞིག་ཏེ་ནེ་བཞུགས་ཏེ་ནོག། ཚང་མའི་སང་སྔོན་ལ་ཏེ་ནེ་དེ་རིང་སྒྲིག་རིམ་པའི་ནང་པདྨ་ལྷ་སྒྲོལ་ཉེ་རང་དགའ་བསུ་ཞུ་ཇུ་ལེ། ཇུ་ལེ། ཇུ་ལེ། པདྨ་ལྷ་སྒྲོལ་ལེ་ཏེ་ནེ་ང་ཏང་ཨི་ཧའི་ཌྲོ་ཕོ་ནིག་ཕར་མིང་ཞུས་ཏེ་ཧ་ལ་ལེ། ད་ཉེ་རང་ཏེ་ནེ་ཨི་ཏེ་ནེ་ང་ཏང་བཟོ་ཐབས་སོ་མ་བའི་ཀ་ལག་ལེན་མཛད་དེ་ཏེ་ནེ་ང་ཏང་ཉེ་རང་ཨི་ན་བ་ད་མཛད་ད་ནོག་ང་ཏང་ཚ་ཚོད་མ་འོང་ལེ་ཇུ། ཏེ་ནེ་ད་ཧའི་ཌྲོ་ཕོ་ནིག་ཕར་མིང་བོ་ཅི་ནོག་ཏེ་ནེ་ཚང་མའི་སང་སྔོན་ལ་ཏེ་ནེ་གཟིགས་མཁན་ལྷན་རྒྱས་ཀུན་ལ་ཧ་གོ་ཅོ་མཛད་ན་འོང་ལེ། ཀ་ས་ལེ། ད་ཧའི་ཌྲོ་ཕོ་ནིག་ཕར་མིང་ཧའི་ཌྲོ་ཟེར་ན་ང་ཏང་ཆུ་ཧ་ལ་ལེ། ཀ་ས། ཧའི་ཌྲོ་ཕོ་ནིག་ཕར་མིང་ཟེར་ན་ང་ཏང་སོའིལ་ལེས་ཕར་མིང་ཞུ་དུག་པ་ཧ་ལ་ལེ། ཀ་བོ་ན་ང་ཏང་ས་བིལ་ཀུལ་བཀོལ་ལ་མེད་དེ་ཧ་ལ་ལེ། ད་ཧའི་ཌྲོ་ཕོ་ནིག་ཕར་མིང་ཨིན་ན་ང་ཏང་ས་མ་ནེ་མ་བཀོལ་ལ་ཆུ་ཨེས་ཨ་མི་ཌི་ཡམ་བཀོལ་ཏེ་ཆུའི་ནང་ང་ཏང་སྟོན་ཐོག་བ་ཅེས་པོ་ཧའི་ཌྲོ་ཕོ་ནིག་ཕར་མིང་ཞུ་ནོག་ཡ་ལེ། ཀ་ས། ད་ཧའི་ཌྲོ་ཕོ་ནིག་ཕར་མིང་བོ་ཀ་ཟུག་ཤིག་ང་ཏང་ཆུའི་ནང་སྟོན་ཐོག་བ་ཉན་ཏེ་ནོག་ཟེར་ན། ཇེ་སེ་ང་ཏང་སོའིལ་ཕར་མིང་ཅོ་ཟ་ནེ་སོའིལ་ཁོ་ར་ནང་ང་ཏང་ཀམ་པོས་ཅོ་ཟ་ཏེ་ཏེ་ཟུག་ཤིག་ག་ང་ཏང་ནིའུ་ཊྲི་ཡེནཊ་གུན་སྟོན་ཐོག་གུན་ན་ཐོབ་བ་ནོག་ག་ལ་ལེ། ཀ་ས། ཏེ་ཟུག་ཤིག་ང་ཏང་སོའིལ་ཀ་སྨིན་ཐུབ་ཉན་ཏེ་ནོག། ད་ཧའི་ཌྲོ་ཕོ་ནིག་ཕར་མིང་ཨིན་ན་ཆུ་ཁོ་ར་ནང་ང་ཏང་དགོས་སྟོམ་ཅན་ནི་ནིའུ་ཊྲི་ཡེནཊ་གུན་ཆུ་ཁོ་ར་ནང་ང་ཏང་ཏ་ནོག་ག་ལ་ལེ། ཀ་ས། ད་ཇེ་སེ་ NPK ནོག་མེག་ནི་ཤི་ཡམ་ཀལ་ཤི་ཡམ་ཟ་ཙོགས་ཏེ་ཙོགས་ནིའུ་ཊྲི་ཡེནཊ་གུན་དགོས་སྟོམ་ཅན་ནི་ནིའུ་ཊྲི་ཡེནཊ་གུན་ཆུ་ཁོ་ར་ནང་ཏངས་པ་སང་ནེ་ཏེ་ཟུག་ཤིག་ང་ཏང་ཆུའི་ཀ་སྟོན་ཐོག་སྨིན་ཐུབ་ཉན་ཏེ་ནོག་ག་ལ་ལེ། ཀ་ས། ད་ཧའི་ཌྲོ་ཕོ་ནིག་ཕར་མིང་ཨིན་ན་ཡང་ང་ཏང་ཊེག་ནིགས་མ་མང་པོ་ཀྱང་ཡོང་དུག་ག་ལ་ལེ། ཇེ་སེ་ DWC ཊེག་ནིགས་ཟ་ནོག་ལེ། NFT སིས་ཊེམ་ཟ་ནོག་ལེ། DWC ཞུ་ན་ང་ཏང་ཌིཔ་ཝ་ཊར་ཀལ་ཅར་ཞུ་དུག་ག་ལ་ལེ། ཀ་ས། ཏེ་ནེ་ NFT ཟེར་ན་ནིའུ་ཊྲི་ཡེནཊ་ཕིལམ་ཊེག་ནིག་ག་ལ་ལེ། ཏེ་ཙོགས་ལ་ཡང་མི་འདྲ་མི་འདྲ་ཊེག་ནིགས་སང་མ་མང་པོ་ཡོང་དུག་ག་ལ་ལེ། ཏེ་ནེ་ཡང་ཧའི་ཌྲོ་ཕོ་ནིག་ཕར་མིང་ཨིན་ན་ཇེ་སེ་ཨིན་ཌོར་ཕར་མིང་ཡང་ཡོང་ནོག་ལེ། ཇེ་སེ་ད་ང་ཏང་ནང་མུན་དིག་ཅིག་ཙོགས་ཤིག་ན་ད་ལ་དྭགས་ལ་ད་ང་ཏང་ཏེ་ཙམ་ཞིག་ཟ་རུ་རད་མེད་དེ་ནོག་ག་ལ་ལེ། ཀ་ས། ང་ཏང་ཉི་མའི་ཤུགས་པོ་རྒྱལ་ལ་ཡོད་དེ་ནོག་ལེ། ད་ཡང་ཇ་ག་ཕྱི་རྒྱལ་ལི་ཡུལ་གུན་ན་ཇེ་སེ་སི་ཊིས་གུན་ཙོགས་ཟེར་ན་ཨར་བན་ཨེ་རི་ཡས་གུན་ན་ང་ཏང་མང་ཆེ་ཨི་ཨིན་ཌོར་ཕར་མིང་བོ་བཀོལ་ལ་ཟ་དུག་ག་ལ་ལེ། ཀ་ས། ཨིན་ཌོར་ཧའི་ཌྲོ་ཕོ་ནིག་ཕར་མིང་སེ་ཊབ་བོ་ལེ། ཀ་ས། ཀ་བོ་ན་ང་ཏང་ཉི་མའི་ཤུགས་མེན་པ་གྲོ་ལའིཊ་ཙོགས་ཧ་ལ་ལེ། གྲོ་ལའིཊ་ཙོགས་བཀོལ་ཏེ་ནང་ཁུ་ཁོ་ར་ང་ཏང་ཕར་མིང་ཟ་དུག་ག་ལ་ལེ། ཏེ་གུན་ན་ཡང་ཊེག་ནིགས་ཟེར་ན་ཡོང་ནོག་ག་ལ་ལེ། ཏེ་ནེ་ཏེ་ཙོགས་ལ་ཡང་མང་པོ་ཊེག་ནིགས་ཡོད་ཀྱག་ལེ། ཡང་སེ་ཊབ་སེ་ཟུག་ཇེ་སེ་ཨེ་ཕྲེམ་ཙོགས་ཡོང་ནོག་ག་ལ་ལེ། ཏེ་ཕི་ལོག་ཨ་བོར་ནང་ནང་ཁུ་ཨ་བོར་ནང་ཨིན་ཌོར་ཅོ་ནང་ཉན་ཏེ་ནོག་ག་ལ་ལེ། ཀ་ས། ཏེ་ཙོགས་ལ་ཡང་མང་པོ་ཊེག་ནིགས་ཡོང་དུག། མང་ཆེ་བ་ང་ཏང་ DWC ཊེག་ནིག་ནང་ NFT ཊེག་ནིག་པོ་མང་རིག་ཀོ་མར་ཤལ་ལི་བཀོལ་དུག་ག་ལ་ལེ། ཀ་ས། ཀ་ས། ཀ་ས་ལེ། དག་ས་ཏེ་ནེ་པདྨ་ལེ་ད་དག་ས་ང་ཏང་ཊེག་ནིགས་ང་ཏང་ཡང་ཐབས་སི་སྐོར་ལ་མོལ་ལ་ཟ་ད་རག་འོང་ལེ་ཇུ། ཏེ་ནེ་ང་ཏང་ཀ་ཟུག་ཤིག་ང་ཏང་ཏེ་ནེ་ཨི་ཧའི་ཌྲོ་ཕོ་ནིག་པེ་ན་ཏེ་ནེ་ཚོད་མ་ང་ཏང་བ་ཅེས་ཨིན། ཏེ་ནེ་དག་ས་ཉེ་རང་མོལ་ལ་མཛད་ཀ་ནེ་ཏེ་ནེ་ NFT ཞུ་རག་ཡང་ཅིག་པོ་ཏེ་ནེ་ཉེ་རང་ DWC ཞུ་རག་འོང་ལེ་ཇུ། ད་ཨི་བཟོ་ཐབས་གུན་ནི་ན་ཏེ་ནེ་ང་ཏང་ཀ་ཟུག་ཤིག་ NFT བི་ན་ཏེ་ནེ་ང་ཏང་ཀ་ཟུག་ཤིག་ཚོད་མ་གུན་ཏེ་ནེ་ང་ཏང་ཕིང་ང་མཛད་དེ་བ་དེ་ཨི་སྐོར་ལ་ཞིག་མོལ་ལ་མཛད་ན་འོང་ལེ། ཀ་ས་ལེ། NFT སིས་ཊེམ་ཟེར་ན་ང་ཏང་ནིའུ་ཊྲི་ཡེནཊ་ཕིལམ་ཊེག་ནིག་ཞུ་དུག་ག་ལ་ལེ། ནིའུ་ཊྲི་ཡེནཊ་ཕིལམ་ཊེག་ནིག་གི་ནང་ང་ཏང་ NFT ཆེ་ནལ་ཞུ་དུག་ལེ། ཀ་བོ་ང་ཏང་པའིབ་ཙོགས་ཟེར་ན་ང་ཏང་སྟོན་ཐོག་བ་ད་ནོག་ག་ལ་ལེ། ཀ་པའིབ་ཟེར་ན་ང་ཏང་བེང་བུད་ཡོད་ཀྱག་ག་ལ་ལེ། ཏེ་ན་བེང་བེ་ན་ང་ཏང་ཧལ་ཏ་སྟོན་ཐོག་པོ་ཨི་ཟུག་ཊྲན་སི་པི་ལེནཊ་ཅོས་ཏེ་ན་ཏེ་ནེ་ན་ཅབ་ཅབ་ཏང་ཅེས་ཧ་ལ་ལེ། ཀ་ས། ད་ཏེ་པའིབ་པོ་ NFT ཆེ་ནལ་བོ་ང་ཏང་རི་ཛར་ཝ་ཡར་ཊེང་ཅིག་ནང་པོ་ཀ་ནེག་ཊེཌ་ཡོད་ཀྱག་ག་ལ་ལེ། ཀ་ས། ཏེ་རི་ཛར་ཝ་ཡར་ཊེང་གི་ནང་ན་ང་ཏང་མོ་ཊར་བོར་ཏེ་ཡོད་ཀྱག་ག་ལ། ཏེ་མོ་ཊར་རི་ཐྲུ་ང་ཏང་ཆུ་བོ་སྟགས་ཏེ་ NFT ཆེ་ནལ་ལི་ནང་ཁྱོང་ཅེས་ཡ་ལེ། ཀ་ས། NFT ཆེ་ནལ་ལི་ནང་ནེ་ཡང་ཁྱོངས་ཏེ་ཡང་གོ་ནེ་ཆུ་ལོགས་ཏེ་རི་ཛར་ཝ་ཡར་ཊེང་གི་ནང་ཆ་ཅེས་ཡ་ལེ། ད་ཏེ་ན་ཙོགས་ལ་ཆུ་ང་ཏང་འཁོར་རིན་དུག་ཅེས་ཡ་ལེ། ཀ་ས། ཆུ་པུ་ར་སར་ཀུ་ལེ་ཊ་རི་ཡོད་ཀྱག་ཡ་ལེ། ད་ཨི་ཆུ་སར་ཀུ་ལེ་ཊ་རི་ཅོ་ཅེས་སི་དོན་དག་པོ་ང་ཏང་ཏེ་ཡོང་དུག་ཁི་ད་ཁི་ནིའུ་ཊྲི་ཡེནཊ་བོ་ང་ཏང་ཆུའི་ནང་ཡོད་ཁན་ནི་ནིའུ་ཊྲི་ཡེནཊ་བོ་སྟོབས་ཀུན་ཀ་ས། སྟོབས་ཀུན་ང་ཏང་ལྡེ་མོ་ཅོས་ཏེ་ཌིས་ཊྲི་བིའུཊ་ཆེ་ན་ལེ། ཀ་ས། པུ་ར་ལྡེ་མོ་ཅོས་ཏེ་ཌིས་ཊྲི་བིའུཊ་ཆ་ན་ཏེ་ནེ་ང་ཏང་སྟོན་ཐོག་གུན་ན་ལྡེ་མོ་ཅོས་ཏེ་ནིའུ་ཊྲི་ཡེནཊ་ཀུན་ཐོབ་ཨིན། ཐོབ་བ་ནོག་ག་ལ་ལེ། ཀ་ས། ཌིས་ཊྲི་བིའུཊ་ལྡེ་མོ་ཅོས་ཏེ་ཆ་ཅེས་ནོག་ལེ། ལ་སྒྲོལ་ལེ་ཏེ་ནེ་ཉམ་པོ་དག་ས་ང་ཏང་ཡང་ཊེག་ནིག་ཅིག་ཅིག་ཏེ་ནེ་ཉེ་རང་ DWC ཞུ་རག་ག་ལ་ལེ། ད་ཨི་སྐོར་ལ་ཞིག་ཏེ་ནེ་ཡང་གཟིགས་མཁན་ལྷན་རྒྱས་ཀུན་ལ་ཞིབ་གསལ་ཅིག་མོལ་ལ་མཛད་ན། ཀ་ས་ལེ། ད་ DWC ཊེག་ནིག་གི་ནང་ང་ཏང་པའིབ་ཙོགས་མེད་ཀྱག་ག་ལ་ལེ། ཀ་ས། ད་བེ་ཌིང་ཆེན་མོ་ཆེན་མོ་བེ་ཌིང་ལག་བག་ང་ཏང་ 1 ཕུཊ་ཧའིཊ་ཏེ་བེ་ཌིང་ཙོགས་ཡོང་དུག་ག་ལ་ལེ། ཀ་ས། ཏེ་བོ་ང་ཏང་ལྕགས་སི་ཕྲེམ་ཅོ་ནང་འགྲིག་ཏེ་ནོག་ཡ་ཝུཌ་སི་ཕྲེམ་ཅོ་ནང་འགྲིག་ཏེ་ནོག་ག་ལ་ལེ། ཀ་བོ་ན་ཆུ་ཁ་ཅེས་ཤིག། འོ་ཀ་བོ་ན་ཆུ་ཁ་ཅེས་ཤིག་ལེ། ཀ་ས། ད་ཏེ་བོའི་ཀ་ང་ཏང་པ་ལ་སི་ཊིག་ཙོགས་བཏང་ནང་ ད་ཆུ་ཨི་ཟུག་མི་ཆ་ཅེས་སི་ཕི་ཡ་ལ་ཧ་ལ་ལེ། པོན་ཌ་ལའི་ནར་ཙོགས་བཏང་ཅེས་ཡ་ལེ། ཏེ་ནེ་ཏེ་ན་ཆུ་བཏང་སྟེ་ཏེ་ཁ་ཐོག་ང་ཏང་ཏེ་བོ་ཡང་ང་ཏང་རི་ཟར་ཝ་ཡར་ཊེང་ནང་པོ་ཀ་ནེག་ཊེཌ་ཡོད་ཀྱག་ཡ་ལེ། ཏེ་ནེ་འོ་ཏེ་རི་ཟར་ཝ་ཡར་ཊེང་གི་ནང་ཡང་མོ་ཊར་བོར་ཅེས་ཡ་ལེ། ཏེ་མོ་ཊར་རི་ནང་ནེ་ཡང་ཆུ་ཁྱོངས་ཏེ་ད་ཆུ་ཡང་ཨི་བོའི་ནང་ང་ཏང་སར་ཀུ་ལེ་ཊ་རི་ཡོད་ཀྱག་ཡ་ལེ། ཁོ་རེན་འདུག་ཅེས་ཡ་ལེ། ཏེ་ནེ་ད་ཨི་བོའི་ནང་ཀ་ཟུག་ཤད་ད་བེན་ཟེར་ན་ཏེ་ན་བེ་ཌིང་གི་ཁ་ཐོག་ང་ཏང་སི་ཊའི་རོ་ཕོམ་ཇོ་ནོག་པ་ལེ། ཐར་མོ་ཀོལ་སི་ཨེགས་ཊྲ་རི་པོ་ལེ། ཏེ་བོ་ཡུས་ཅོ་ཅེས་ཡ་ལེ། ཏེ་བོའི་ནང་ང་ཏང་ཡང་ཧོལ་ཡོད་ཀྱག་ལ་ལེ། བེང་ཡོད་ཀྱག་ལེ། ཏེ་བེང་ངི་ཀ་ཅབ་ཅབ་ང་ཏང་ས་སྤོས་པོ་ཏ་ཡར་ཅོས་ཏེ་ན་ཏེ་ནེ་ཡང་ཏེ་ན་ཅབ་ཙུག་ཅེས་ཡ་ལེ། ད་ཨི་བོའི་ནང་ང་ཏང་རུཊས་པོ་ཁོའི་རུཊས་པོ་ང་ཏང་ཆུའི་ནང་ནང་ཀོ་ཡོད་ཀྱག་ལ་ལེ། ད་ལོབ་མའི་པར་པོ་ང་ཏང་ཁ་ཐོག་ཡོད་ནོག་ལེ། སྐྱོད་པ་སང་ནི་ད་དག་ས་ཨིན་ན་ཏེ་ནེ་ང་ཏང་ཆུ་ནང་ཏེ་སྐོར་ལ་ཏེ་ནེ་ངེ་ན་ཞིབ་གསལ་མོལ་ལ་ཛད་སོང་ལེ་ཅུ། ཏེ་ནེ་ང་ཏང་ཚ་སོད་མ་ཅི་ཞིག་བ་ད་ནང་ཏེ་ལ་ཏེ་ནེ་ང་ཏང་ལུད་ང་ཏང་མ་ཁག་ཅན་ཅོས་ཏེ་ཏེ་ནེ་ང་ཏང་ས་བའི་གོས་དུམ་ཅིག་ཅིག་ཨིན་ནོག་ལེ་ཅུ། ད་ཨི་ང་ཏང་ཧའི་ཌྲོ་ཕོ་ནིག་ཏེ་ནེ་ང་ཏང་ཨི་ཊེག་ནོ་ལོ་ཇི་བོའི་ནང་ཏེ་ནེ་ངེ་རང་ཨི་ཚོད་མ་བ་ཅེས་སི་ཏེ་ནེ་ངེ་རང་ཐབས་པའི་ནང་ང་བཟོ་ཐབས་པའི་ནང་ལུད་གུན་ཏེ་ནེ་ང་ཏང་ཀ་ཟུག་ཞིག་སལ་ལ་ནོག་ཏེ་ནེ་ཀ་ཟུག་ལུད་གུན་ཏེ་ནེ་ང་ཏང་བཀོལ་ཉན་ཏེ་ནོག་ལེ་ཅུ། ཀ་ས་ལེ། ད་ལུད་པོ་ཇེ་སེ་སོའིལ་ཕར་མིང་ཨིན་ན་ང་ཏང་ས་ཞིག་ག་ད་བ་ཅིག་པོ་ཀམ་པོས་ཝམ་པོས་སལ་ལ་ནོག་ཧ་ལ་ལེ། ད་ཨི་བོའི་ནང་ང་ཏང་ལུད་ཟེར་ཏེ་ལུད་ཨིན་ནོག་ཡ་ལེ། པ་ད་ཏེ་ན་ནིའུ་ཊྲི་ཡེནཊ་ཀ་གོས་དུམ་ཅན་ནི་ནིའུ་ཊྲི་ཡེནཊ་པོ་ང་ཏང་ཡ་པའུ་ཌར་ཕོརམ་ནང་ཡོང་ནོག་ལེ། ཀ་མར་ཤལ་ལི་མང་ཆེ་ང་ཏང་པའུ་ཌར་ཕོརམ་ནང་ལག་ལེན་ཛད་དུག་ག་ལ་ལེ། ཏེ་ནེ་ཡ་ཕིར་ང་ཏང་ལི་ཀུའིཌ་ཕོརམ་ནང་པར་ཉིས་ཨེ་བི་ཟེར་ཏེ་ཡོང་དུག་ག་ལ་ལེ། ཆུ་ཙོགས་སི་ནང་ཡོང་དུག་ལེ་ཀོན་སེན་ཊྲེ་ཊེཌ། ད་ཏེ་བོའི་ནང་ང་ཏང་ཏེ་ན་གོས་དུམ་ཅན་ནི་ནིའུ་ཊྲི་ཡེནཊ་ཇེ་སེ་ NPK ཟེར་ནོག་ལེ། མེག་ནི་ཤི་ཡམ་ཀལ་ཤི་ཡམ་ཡོང་ནོག་ག་ལ། མའི་ཀྲོ་ནང་མའི་ཀྲོ་ནིའུ་ཊྲི་ཡེནཊ་གུན་ཀ་ང་ཏང་པ་ལཱནཊས་གུན་ན་སོའིལ་ལི་ཀ་ནེ་ང་ཏང་ཀམ་པོསྚ་ཀ་ནེ་ཏེ་གུན་ཐོབ་པ་ད་ལ་ལེ། ཨི་བོའི་ནང་ང་ཏང་ཌའི་རེཀ་ལི་ཆུ་ཁོ་ར་ན་བཏང་སྟེ་ནོག་ཡ་ལེ། ཏེ་ནེ་ཏེ་ན་གུན་ང་ཏང་པའུ་ཌར་ཕོརམ་ན་ཡ་ལི་ཀུའིཌ་ཕོརམ་ན་ང་ཏང་ཆུའི་ནང་བཏང་ཅེས་ལེ། ཏེ་ཟུག་ཏེ་ནེ་ང་ཏང་ལུད་ ཏེ་ཟུག་ཤ་འོ་ལུད་ཅིག་སལ་ལ་ནོག། ཉམ་པོ་པདྨ་ལྷ་སྒྲོན་ལེ། ད་ང་ཏང་དག་ས་ཞིང་ཅིག་ག་ང་ཏང་ཚ་སོད་མ་ཞིག་ང་ཏང་བ་དར་ན་ཏེ་བོའི་ཀ་ཏེ་ནེ་ང་ཏང་གོ་མ་ནེ་ཕར་ལ་ཏེ་ནེ་ཞིང་པ་པ་གུན་ནི་ད་ང་ཏང་གོ་མི་ཏེ་ནེ་ང་ཏང་ས་སྤོས་ནེ་ཕར་ལ་ང་ཏང་གོ་ཟུག་ཅོས་ཏེ་ང་ཏང་ད་བ་ཛད་ད་ནོག་པ། ད་ཏེ་ནེ་ཨི་ཧའི་ཌྲོ་ཕོ་ནིག་པའི་ནང་དག་ས་ང་ཏང་ཅེ་ནལ་ནང་ཏེ་ནེ་ངེ་རང་བེ་ཌིང་ཞོར་འོང་ལེ་ཅུ། ཏེ་བོའི་ནང་ཏེ་ནེ་ང་ཏང་ས་སྤོས་སང་ང་ཏང་སལ་ཉན་ཏེ་ནོག་ཀ་ཟུག་ཤིག་ནོག་འོང་ལེ་ཅུ། ད་ས་སྤོས་པོ་ང་ཏང་དངུལ་ལ་ཏ་ཡར་ཅོ་གོས་ས་ནོག་ག་ལ་ལེ། ཏེ་བོའི་ནང་ཌའི་རེཀ་ལི་ཅི་ཟེར་ན་ཨའོ་ཆུ་ཁོ་རང་སོང་པ་ཆུའི་ནང་ང་ཏང་སིཌ་སོགས་ཏབ་ཨིན་ཟེར་ན་ང་ཏང་ཉན་ཅེས་མ་ནོག་ག་ལ་ལེ། ས་བོན་པོ་ཏབ་ཉན་ཅེས་མ་ནོག་ལེ། ཏེ་བོའི་ཕི་ལ་ཨོ་ཨེ་སིས་ཀིའུབ་ཟེར་ཏེ་ཡོང་དུག་ག་ལ་ལེ། ཨོ་ཨེ་སིས་ཀིའུབ་པའི་ནང་ཀ་བོ་ཨེ་ས་ཙོགས་ཤིག་ད་ཕོམ་ཙོགས་ཤིག་ཡོང་དུག་ག་ལ་ལེ། ཏེ་ཕོམ་གུན་ནི་ནང་ང་ཏང་ས་སྤོས་པོ་དངུལ་ལ་ཏ་ཡར་ཅོས་པ་ལ་ལེ། ཏེ་ནེ་ཏེ་ན་ཅབ་ད་ཁྲིག་ཁྲག་ཆེན་མོ་ཆ་ཅིག་པོ་ས་སྤོས་སི་སའིཛ་སི་ཀ་ལེབ་བ་ཅིག་པོ་ཏེ་ནེ་ང་ཏང་ཊྲཱནས་པ་ལཱནཊ་ཅོ་ཅེས་ལེ། ཡ་ཏོ་ DWC ན་ཡ་ཕིར་ NFT ན་ང་ཏང་ཊྲཱནས་པ་ལཱནཊ་ཅོ་ཅེས་ལེ། ཨིན་ནོག་ལེ། ཀ་ས་ལེ། ཉམ་པོ་ལྷ་སྒྲོན་ལེ་ཏེ་ནེ་ཏེ་ཡོང་མ་ལ་ཛད་ན་ད་དག་ས་ང་ཏང་ཏེ་ནེ་ཨི་ཧའི་ཌྲོ་ཕོ་ནིག་པའི་ནང་ལེ་ཅུ་ད་གྲི་ན་ཧའུས་གུན་ནི་ནང་ཏེ་ནེ་ང་ཏང་དབྱར་དགུན་མེད་དེ་ང་ཏང་ཚོད་མ་སྔོན་པོ་གུན་ང་ཏང་ཐོབ་པ་ནོག་པ་འོང་ལེ་ཅུ། དག་ས་ལི་ཕི་ཝེ་ཇི་ཊེ་བལས་གུན་ཏེ་ནེ་ད་ཨི་ཊེག་ནོ་ལོ་ཇི་བོའི་ནང་ཏེ་ནེ་ཀ་ཟུག་ཤིག་ཡོད་དེ་ནོག། ད་ང་ཏང་ན་དབྱར་དགུན་མེད་དེ་ང་ཏང་སྔོན་པོ་དོན་ཅེས་ལ་ཐོབ་ཅེས་སི་ནོག་ཀ་ཟུག་ཤིག་ཡོད་དེ་ནོག། བིལ་ཀུལ་ཨིན་ནོག་ཡ་ལེ། ང་ཏང་ཇེ་སེ་ཐང་རིན་ལ་ངའི་དགུན་ལ་པོ་ལི་ཀར་བོ་ནེཊ་གྲིན་ཧའུས་ནང་ངའི་ཅོས་ཏེ་ད་ལ་ལེ། ད་པོ་ལི་ཀར་བོ་ནེཊ་གྲིན་ཧའུས་ནང་སེ་ཊ་ཨབ་པོ་ཅོས་པ་སང་ནེ་པོ་ལི་ཀར་བོ་ནེཊ་གྲིན་ཧའུས་ང་ཏང་བིལ་ཀུལ་དགུན་ལ་སག་སེས་ཕུལ་ཆ་དུག་ག་ལ་ལེ། ཙ་པིག་ཤིག་ང་ཏང་གྲོ་ཐ་ན་ཙེག་གྲོ་ཐ་པོ་ཀུ་ལེ་ར་ཆ་དུག་ག་ལ་ལེ། ས་མར་རེ་ང་ཏང་དབྱར་རེ་ཀམ་པེར་ཅོས་ཏང་ན་བཊ་ཉན་ཉན་དུག་ལེ། ཀ་ས་ལེ། ཏེ་ནེ་ད་ཨི་བོའི་ཕན་ཐོགས་མོལ་ལ་ཛད་ན་པདྨ་ལྷ་སྒྲོན་ལེ་ཧ་ལ། དག་ས་ང་ཏང་ད་མལ་ཆིང་ཅིག་ཞུ་ན་ཏེ་ནེ་མལ་ཆིང་ཀ་ཏེ་ནེ་ང་ཏང་ཡང་སྟོན་ཐོག་གུན་ལ་ཆུ་ཉུང་ང་རིག་ཆ་ཅེས་ཏེ་ན་ཙོགས་ལ་ཏེ་ནེ་ཝིཌས་ང་ཏང་དག་ས་ས་སན་ཡོང་ང་མ་ནོག་ཏེ་ཟུག་ང་ཏང་མང་པོ་ཕན་ཐོགས་ཤིག་ཡོང་དུག་པ་འོང་ལེ་ཅུ། ཏེ་ནེ་ང་ཏང་ཧའི་ཌྲོ་ཕོ་ནིག་གི་ང་ཏང་ཕན་ཐོགས་ཤིག་ཏེ་ནེ་ཞིང་པ་གུན་ལ་མོལ་ལ་ཛད་ན་ཏེ་ནེ་ཀ་ཟུག་ཕན་ཐོགས་ཤིག་ཏེ་ནེ་ཀ་ནེ་ང་ཏང་ལེབ་ཅེས་སི། ཀ་ས་ལེ། ད་ཕན་ཐོགས་ད་མ་མང་པོ་ཞིག་དུག་ག་ལ་ལེ། ཇེ་སེ་ཧའི་ཌྲོ་ཕོ་ནིག་ཕར་མིང་ཨིན་ན་གོ་མ་ད་ང་ཏང་ཀ་ཟུག་ཤིག་ཇ་ག་ཞིག་ཡོད་ནང་ལེ་ཐང་ཞིག་ཙོགས་ཤིག་ཇ་ག་ཞིག་ཡོད་ནང་ཅི་ཟེར་ན་ང་ཏང་ས་གོས་སྟོམ་མེད་དེ་ནོག་པ་ལ་ལེ། ས་གོས་སྟོམ་མེད་པ་སང་ནེ་ཐང་ཞིག་ཙོགས་ཤིག་ཇ་ག་ཞིག་ཡོད་ནང་ང་ཏང་སེ་ཊ་ཨབ་ཅོ་ཉན་ཏེ་ནོག་ག་ལ། ཏེ་སེ་ཊ་ཨབ་ཅོས་ཏེ་ང་ཏང་སྟོན་ཐོག་བ་ཐུབ་ཉན་ཏེ་ནོག་ག་ལ་ལེ། ཏེ་ནེ་ཡང་ཕན་ཐོགས་ཤིག་ཟེར་ན་ང་ཏང་ཆུ་ང་ཏང་ཨིན་ན་ད་ 90 to 95% ཆུ་ང་ཏང་ཀམ་པེར་ཅོས་ཏང་ན་ཊྲེ་ཌི་ཤ་ནལ་ཕར་མིང་ནང་པོ་ཀོན་ཛརབ་ཆ་ཟེར་དུག་ག་ལ་ལེ། ཏེ་ཟུག་ཤ་སོང་ཏེ་ནོག་ཁི་ང་ཏང་ཅི་ཟེར་ན་ཨིན་ན་ཆུ་ང་ཏང་སར་ཀུ་ལེཊ་ཅོ་ཨིན་དུག་ཟེར་ནོག་ག་ལ་ལེ། ཏེ་ན་ཆུ་བོ་ཀ་ང་ཏང་སིས་ཊམ་ན་ཡོད། ཏེ་ཆུ་ང་ཏང་ལག་པ་ང་ཏང་ 3 to 4 months ཞིག་ཚུགས་པའི་ག་ལ་ལེ། ཟླ་གསུམ་བཞི་ཞིག་ཚུགས་པའི་ང་ཏང་ཏེ་ན་ཆུ་བཀོལ་ལེན་དུག་ཟེར་ནོག་ག་ལ། སར་ཀུ་ལེཊ་ཅོ་ཨིན་དུག་ཟེར་ནོག། ཏེ་ཕི་ལ་ང་ཏང་ཆུ་ཀོན་ཛརབ་སོང་ཏེ་ནོག་ག་ལ་ལེ། ཏེ་ནེ་ཡང་ཅིག་ཅིག་ང་ཏང་ཨིན་ན་ད་ཇེ་སེ་ཇ་ག་མེད་ན་ལ་ལེ་ཨར་བན་ཨེ་རི་ཡ་ཨིན་ན་ཇེ་སེ་ལེ་ཙོགས་ཇ་ག་ཨིན་ན་ལ་ལེ། ཏེ་ཙོགས་ཇ་ག་ན་ང་ཏང་ཝར་ཊི་ཀལ་ཕར་མིང་ང་མཛད་ཉན་ཏེ་ནོག་ག་ལ་ལེ། ཏེ་ནེ་ཝར་ཊི་ཀལ་ཕར་མིང་ཅོ་ན་ང་ཏང་སྤེས་མ་མང་པོ་བ་ཇེཊ་སོང་ཏེ་ནོག་ག་ལ་ལེ། ཏེ་ནེ་ཡང་ཇེ་སེ་ད་དག་ས་ང་ཏང་ལ་དྭགས་ལ་ད་ཏམ་ཤེས་ག་ལ་སེ་མེད་ཏེ་ནོག། སན་ལའིཊ་རྒྱལ་ལ་ཡོད་ཏེ་ནོག་ག་ལ། ཡང་ཇ་ག་ཀ་བ་ང་ཏང་སན་ལའིཊ་རྒྱལ་ལ་མེད། ཇ་ག་མེད་དེ་ཉི་མ་ཕོག་ག་མེད་ཧ་ལ་ལེ། ཏེ་ཙོགས་ཇ་ག་ན་ང་ཏང་རུམ་ཁོ་ར་ན་ལ་ཨི་ཙོགས་མུན་དིག་ནང་ཞིག་ཡོད་ན་ང་ཏང་གྲོ་ལའིཊ་ཙོགས་ཡུས་ཅོས་ཏེ་ཝར་ཊི་ཀལ་ཕར་མིང་མཛད་ཉན་ཏེ་ནོག་ག་ལ་ལེ། ཏེ་ནེ་ཏེ་ན་གོ་ནེ་ནོག་ག་ལ། བདེན་པའི་རང་ཏེ་ནེ་ཀ་ནེ་ང་ཏང་ཆུ་ཧྲི་ཐབས་ཆ་ཅེས་ནང་ཏེ་ནེ་ང་ཏང་ཕན་ཐོགས་མ་མང་པོ་ཞིག་རང་འོང་ལེ་ཇུ། ཉམ་པོ་ཏེ་ནེ་པདྨ་ལྷ་སྒྲོན་ལེ། ད་ང་ཏང་དེང་སང་ཨིན་ད་དང་དེ་རིང་ང་ཏང་ཨི་ཐུགས་སེ་ན་ཏེ་ནེ་ང་ཏང་ཨི་ཙོགས་སེ་ང་ཏང་བཟོ་ཐབས་སོ་མ་གུན་ཏེ་ནེ་ང་ཏང་ཅི་ཡ་ཁག་ཅན་གྱུར་ཏེ་ནོག། ཏེ་ནེ་ཡང་ཨི་སྐོར་ལ་ཞང་ང་ཏང་གཟིགས་མཁན་ལྷན་རྒྱས་གུན་ལ་མོལ་ལ་མཛད་ན། དང་དེ་རིང་ཡ་ཅི་ཟེར་ན་དག་ས་ཨེས་པེ་ཤ་ལི་ང་ཏང་ལ་དྭགས་ལ་ཟེར་ན་ད་ཆུའི་སྐལ་ལ་སྤོ་ང་ཏང་ཀུ་ལེ་ཀུ་ལེ་ཧ་གོ་ཡིན་ནང་དུག་ག་ལ་ལེ། ཆུ་ཙམ་ཞིག་ང་ཏང་ཨིམ་པོར་ཊེནཊ་ཨིན། ཆུའི་དག་ས་ཕི་ལ་ཧལ་ཅིག་ཏེ་ཙམ་ཞིག་ང་ཏང་སྐལ་ལ་མེད་ནང་ད་ཡོང་ཅེས་ཅན་ནི་ཏུས་ཟེར་ན་ང་ཏང་སྐལ་ལ་ཐོང་ཧྲིད་ཅེས་ཟེར་ནོག་ག་ལ་ལེ། ཏེ་ཕི་ལ་ཧའི་ཌྲོ་པོ་ནིག་ཕར་མིང་ཨིན་ན་ཇེ་སེ་ང་ཏང་སྔུན་ལ་མོལ་ས་ལ་ལེ་གི་90་to་95%་ང་ཏང་ཆུ་ཀོན་སརབ་ཆ་ནོག་ག་ལ་ལེ། ཀམ་པེར་ཅོས་ཏང་ན་ཊྲེ་ཌི་ཤ་ནལ་ཕར་མིང་ནང་པོ། ཏེ་བོའི་ཞག་སྟེང་ང་ཏང་དང་དེ་རིང་ཡ་ད་ཏེ་ཡང་ནོག་ལེ། ཡང་ཅིག་ཅིག་ཏེ་ཡང་ནོག་གི་ང་ཏང་ཡིལ་བོ་ང་ཏང་སྟོན་ཐོག་ཡོང་ཅེས་པོ་ང་ཏང་མགྱོགས་ས་རང་ཡོང་དུག་ག་ལ་ལེ། ཨེ་བེ་ན་ཏེ་བོའི་ཞག་སྟེང་ད་ཕའི་ད་མ་མང་པོ་ཞིག་ཐོང་དུག་ག་ལ་ལེ། ད་ངའི་ཏེ་བོ་སམ་རག་གི་ཊྲེ་ཌི་ཤ་ནལ་ཕར་མིང་སའི་ཕར་མིང་ནང་ཉམ་པོ་ཉམ་པོ་ཧའི་ཌྲོ་པོ་ནིག་ཕར་མིང་བོ་ཉམ་པོ་ཉམ་པོ་ཟུག་ཆ་གོས་ས་ལ་ལེ། ཧེན་ཊུ་ཧེན་ང་ལ་མ་ཏླབ་ཉམ་པོ་ཉམ་པོ་ཊུལ་གོས་ས་ལ་ལེ། ཅི་ཟེར་ན་ད་ཇེ་སེ་ངའི་ཐང་གྲིན་ཀ་སེཊ་ཨཔ་ཅོས་ཏེ་ཏེ་བོ་པུ་ར་ཐང་ཙོགས་ཡོད་ད་ལ་ལེ། ཀ་ཀ་ང་ཏང་ཇ་ག་པུ་ར་ཐང་ཙོགས་སོང་པ་སང་ན་ཏེ་ཀ་སོའིལ་ཕར་མིང་ཅོ་མ་ཉན་ན་ག་ལ་ལེ། ཏེ་བོ་སོང་པ་ཏེ་ཙོགས་ཇ་ག་གུན་ནི་ཕི་ལ་ང་ཏང་ཧའི་ཌྲོ་པོ་ནིག་མ་ཨེ་ཕི་ཤེནཊ་ཆ་དུག་ག་ལ་ལེ། ཏེ་བོའི་ཕི་ལ་ཇ་གའི་ཧི་སབ་སེ་ཏེ་ནང་ཡང་ང་ཏང་པོ་པུ་ལེ་ཤན་ནང་མང་པོ་ཆེ་ནང་ཨིན་ཀྲིས་ཆེ་ནང་ཡོད་དེ་ནོག་ག་ལ། ཏེ་ཨར་བན་ཨེ་རི་ཡ་ཙོགས་ཀོན་ཇེས་ཊེཌ་ཆེ་ནང་ཡོད་དེ་ནོག་ལེ། ཏེ་སྤེས་སང་མང་པོ་བ་ཇེཊ་སོང་པ་སང་ནེ་དང་དེ་རིང་དུས་ལ་ད་ཨི་ཙོགས་པོ་མ་ཨེ་ཕི་ཤེནཊ་ཨི་ཙོགས་ཕར་མིང་པོ་མ་ཨེ་ཕི་ཤེནཊ་མ་ཁག་ཅན་ཁག་ཅན་སོང་ཏེ་ནོག་ལེ། ཀ་ས། ཏེ་ནེ་ཐུགས་རྗེ་ཆེ་པདྨ་ལྷ་སྒྲོན་ལེ། དེ་རིང་ཉེ་རང་ཏེ་ནེ་ཞིང་པ་པའི་སྒྲིག་རིམ་མ་ན་ཐུགས་ས་མཛད་དེ་ཉེ་རང་ཡི་ཏེ་ནེ་ཨི་བཟོ་ཐབས་སོ་མ་ང་ཏང་ཧའི་ཌྲོ་པོ་ནིག་ཞུ་ཁན་བོའི་ཀ་ཀ་ཟུག་ཤ་ལག་ལེན་མཛད་ད་ཏེ་གུན་ནི་སྐོར་ལ་ཉེ་རང་དེ་རིང་ཞིབ་གསལ་མོལ་ལ་མཛད། དེ་རིང་ཉེ་རང་སྒྲིག་རིམ་པའི་ནང་ཐུགས་རྗེ་ཆེ་ལ་ཐུགས་རྗེ་ཆེ་འོང་ལེ་ཇུ། ཇུ་ལེ། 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 ཏེ།